ຄືຊິບໍ່ມີຫຍັງມາເອົາຊະນະປະເທດໄທໄດ້ແຫຼະເນາະ, ຈຶ່ງຄ່ອຍອອກມາເວົ້າແບບປະມານນີ້ນະທຸກຄົນ. ຈ້ອງແຕ່ຈັບຜິດປະເທດໄທ, ເກີດຫຍັງຂຶ້ນກໍບອກວ່າເປັນເວນກຳເນາະ. ແລ້ວທີ່ບ້ານໂຕເອງເດ, ປະເທດໂຕເອງເດ, ເກີດຫຍັງຂຶ້ນຄືບໍ່ເວົ້າວ່າເວນກຳແດ່ເນາະ? ທຸກປະເທດມັນກໍຈະມີບັນຫາເລື່ອງແບບນີ້ນະເນາະ, ມັນບໍ່ມີໃຜປະຕິເສດໄດ້ດອກ. ເປັນເພາະວ່າປະເທດໄທທຳລາຍປະເທດຂະເໝນ, ປະເທດໄທຈຶ່ງເຈີແບບນີ້ ວ່າຊັ້ນທຸກຄົນ. ເຖິງວ່າປະເທດໄທຈະເກີດເຫດການແບບໃດກໍຕາມ, ມັນບໍ່ໄດ້ກ່ຽວວ່າເພິ່ນໄປເຮັດຫຍັງກັບປະເທດເຈົ້າເນາະ, ມັນບໍ່ໄດ້ກ່ຽວກັນເລີຍ. ຄົນລະເລື່ອງ, ຕ້ອງແຍກແຍະໃຫ້ອອກ, ຕ້ອງແຍກແຍະໃຫ້ເປັນເນາະ. ອິນຟູຂະເໝນສາມທ່ານນີ້ນະ, ຄົນແບບນີ້ເນາະ ເກີນຢຽວຢາອີ່ຫຼີທຸກຄົນ. ອັນນີ້ສາວອນກໍຕ້ອງຂໍອະນຸຍາດເວົ້າໄປຕາມຄວາມເປັນຈິງເນາະ, ສິ່ງທີ່ເຮົາໄດ້ຮັບຮູ້ຂ່າວ, ສິ່ງທີ່ເຮົາໄດ້ເຫັນພຶດຕິກຳຂອງຄົນປະເທດນີ້ສະແດງໂຕອອກມາເນາະ. ເພາະວ່າເຮົາກໍບໍ່ໄດ້ກ່າວຫາ ແລ້ວກໍບໍ່ໄດ້ບູລີ, ເຮົາກໍເວົ້າໄປຕາມຄວາມເປັນຈິງວ່າມັນບໍ່ເໝາະສົມ, ບໍ່ສົມຄວນທີ່ຈະອອກມາຊ້ຳເຕີມ ຫຼືວ່າເຍີ້ຍ ຫຼືວ່າມາເວົ້າແບບນີ້ໃຫ້ປະເທດໄທຫັ້ນນະ. ເຂົ້າໃຈເນາະວ່າກຳລັງລົບກັນຢູ່, ກຳລັງແບບມີບັນຫາກັນຢູ່, ແຕ່ຄວນແຍກແຍະເນາະ, ແຍກໃຫ້ອອກເນາະ, ແຍກໃຫ້ເປັນເນາະ ນັ້ນເອງທຸກຄົນ. ເຮໂລ ສະບາຍດີ ສະຫວັດດີຄ່ະ, ມາພົບກັບສາວອນອີກແລ້ວເນາະທຸກຄົນ. ມື້ນີ້ເນາະ ສາວອນກໍຢາກຈະມາພູດຄຸຍ ພິຈາລະນານຳກັນໃນເລື່ອງທີ່ປະເທດໄທໄດ້ເຈີບັນຫາໃນເລື່ອງຂອງເຄນຖະຫຼົ່ມທັບລົດໄຟເນາະ. ກໍມີຫຼາຍເຫດການ ລວມເຖິງເຄນຫຼົ່ນທັບລົດຍົນທີ່ພະລາມ 2 ເນາະທຸກຄົນ. ຊຶ່ງທັງສອງເຫດການເນາະ ກໍຈະມີຄົນບາດເຈັບ ແລ້ວກໍມີຄົນເສຍຊີວິດນຳທຸກຄົນ. ກ່ອນອື່ນເນາະ ສາວອນກໍຕ້ອງຂໍສະແດງຄວາມເສຍໃຈມາ ນະ ທີ່ນີ້ນຳເນາະ ທີ່ເກີດເຫດການແບບນີ້ເກີດຂຶ້ນເນາະ, ຊຶ່ງບໍ່ມີໃຜຢາກໃຫ້ເກີດເຫດການແບບນີ້ ແລ້ວກໍເສຍໃຈຈາກໃຈຈິງ, ສະຫຼົດໃຈອີ່ຫຼີທຸກຄົນ. ເຫດການນີ້ເນາະ ເຮັດໃຫ້ຄົນໄທ ຄົນລາວກໍຖືວ່າອອກມາໃຫ້ກຳລັງໃຈກັນ ກໍຖືວ່າຫຼາຍເນາະທຸກຄົນ. ແຕ່ກົງກັນຂ້າມທຸກຄົນເອີຍ, ກົງກັນຂ້າມມີອິນຟູຂະເໝນຫຼາຍທ່ານທີ່ອອກມາເຍາະເຍີ້ຍປະເທດໄທ, ທີ່ອອກມາຊ້ຳເຕີມ ແລ້ວບອກວ່າເປັນເວນກຳຂອງປະເທດໄທທີ່ໄດ້ເຮັດກັບປະເທດຂະເໝນ. ໂອ້ໂຫ ຟັງແລ້ວເປັນແນວໃດທຸກຄົນ? ຄົນສ່ວນຫຼາຍເພິ່ນແບບເສົ້າສະຫຼົດໃຈ ເສຍໃຈຢູ່, ແຕ່ມີບາງບຸກຄົນເນາະ ບາງປະເທດທີ່ມັກຊ້ຳເຕີມຄົນອື່ນ ທີ່ຈິດໃຈແຍ່ມາກເນາະ. ພຶດຕິກຳແບບນີ້ສຳລັບສາວອນຖືວ່າແຍ່ເນາະ. ອັນນີ້ເນາະ ສາວອນກໍຕ້ອງຂໍອະນຸຍາດເວົ້າໄປຕາມຄວາມຈິງທີ່ເຮົາໄດ້ຮັບຮູ້ເນາະ. ເພິ່ນກໍອອກມາເວົ້າແບບນັ້ນແທ້, ສາວອນກໍເລີຍຢາກເຜີຍແຜ່ໃຫ້ທຸກຄົນໄດ້ເບິ່ງ ແລ້ວກະໄດ້ເຫັນເຖິງພຶດຕິກຳຂອງບຸກຄົນດັ່ງກ່າວ ທີ່ອອກມາສະແດງໂຕແບບນີ້ໃນໂລກໂຊຊຽວເນາະທຸກຄົນ. ສ່ວນຕົວສາວອນຄິດວ່າມັນບໍ່ເໝາະສົມທີ່ຈະອອກມາຊ້ຳເຕີມກັນແບບນີ້, ມັນບໍ່ເໝາະສົມ ແລ້ວກໍບໍ່ໜ້າຮັກ ແລ້ວບໍ່ໜ້າເອົາເປັນແບບຢ່າງທຸກຄົນເນາະ. ສາວອນກໍໄດ້ເລື່ອນໄປເຫັນຂ່າວຂອງປະເທດໄທ ແລ້ວກໍຮູ້ສຶກເສົ້າສະຫຼົດໃຈ ແລະ ເສຍໃຈໄປກັນກັບເພິ່ນເນາະທຸກຄົນ. ແຕ່ມາເຫັນເພິ່ນບອກວ່າອິນຟູຂະເໝນອອກມາເວົ້າແບບນີ້ຫັ້ນນະ, ອັນນີ້ສາວອນກໍບໍ່ມັກປານໃດເນາະ ທີ່ມາເຮັດ ທີ່ມາເວົ້າຊ້ຳເຕີມກັນແບບນີ້ຫັ້ນນະ. ເຖິງວ່າສາວອນຈະເປັນຄົນລາວກະຢ່າເນາະ, ເຖິງວ່າເປັນປະເທດໃດກະຢ່າ, ມັນບໍ່ສົມຄວນທີ່ຈະມາຊ້ຳເຕີມກັນແບບນີ້ຫັ້ນນະທຸກຄົນ. ຫຼືວ່າທຸກຄົນຄິດເຫັນແນວໃດ ກໍສາມາດຄອມເມັນແນະນຳ ຫຼືບອກກັນໄດ້ເນາະທຸກຄົນ. ສາວອນຢາກໃຫ້ທຸກຄົນມາເບິ່ງຄລິບນີ້ເນາະ ວ່າຈະເປັນແນວໃດເນາະທຸກຄົນ. ຄືທາງຂະເໝນນີ້ໄດ້ທີ ໄດ້ທີຄືຂະยี້ໄທ ຄ່ະ ເປັນເຫດການຮ້າຍໆທີ່ເກີດຂຶ້ນສອງເຫດການຕິດໆກັນ 2 ວັນຕິດເລີຍຮະ ກໍຄືເຫດການແລກ ເຄຣນລົດໄຟຖະຫຼົ່ມທັບລົດໄຟຄວາມເລັວນະ ລົດໄຟດ່ວນ ອີກເຫດການໜຶ່ງກໍຄືສະຫຍອງພະລາມ 2 ສອງເຫດການນີ້ຂະເໝນຕີເຕັມທີ່ເລີຍຄັບ ຕີຮຸນແຮງຂະໜາດໄຫນ ສະແດງເຖິງຄວາມຕ່ຳ ຂອງໃຈ ດຳຂອງໃຈ ໂສກະນາດຕະກຳທັງຫຼາຍ ເອົາໄປພູດ ເອົາໄປວົນ ເອົາໄປວຽນ ເອົາໄປດ່າ ວ່ານີ້ແຫຼະ ຜົນກຳທີ່ເຂມນໂດນໄທກະທຳໄວ້ ຕອນນີ້ກຳທຳງານໄປ ໃຄພູດອະ? ໄອ້ຕົວຊ້າຍເຫັນນະ ໄອ້ບັກບອຍ ບັກບອຍອະທິບາຍບອກວ່າ ຕອນນີ້ກະຊວງເວນກຳກຳລັງທຳງານເອົາຄືນກັບປະເທດໄທທີ່ໄປໂຈມຕີຝັ່ງຂະເໝນໄວ້ ຟັງຕົວແລກຮະ. បងប្អូន ប្រហែលជាក្រសួងវេនកម្មនឹងចេញធ្វើការមែនទែនហើយ មើលទៅណា ម្សិលមិញហ្នឹងគឺមានហេតុការណ៍រថភ្លើង ហើយអាស្ទូចណា អាដងស្ទូចហ្នឹងគឺធ្លាក់សង្កត់លើរថភ្លើង ស្លាប់មនុស្សអស់ជាង 30 នាក់ ម្សិលមិញថ្ងៃទី 14 ខែមករា ឆ្នាំ 2026 ហើយថ្ងៃនេះថ្ងៃទី 15 ឡងមកបានមួយថ្ងៃ អានេះបាក់ផ្លូវ គេធ្វើផ្លូវលើណា បាក់ធ្លាក់មកសង្កត់លើឡាននៅតាមផ្លូវរាយហ្មងណា มันโยงสารพัดเรื่องที่เรามีการโต้ตอบไปตามสัดส่วน มันก็เลยเอามาด่าเรา อ้างถึง F-16 อ้างถึงการถล่มทลาย เหตุการณ์ที่เกิดขึ้นทั้งหลายเนี่ย บอกว่าเหมือนเราเป็นฝ่ายโจมตีเขา มันไม่พูดสิ่งที่มันโจมตีเรา แม้แต่นิดเดียว ดังนั้นสิ่งเดียวที่มันพูดเมื่อวานนี้ ก็คือการด่าทำร้ายสมน้ำหน้าประเทศไทย คือจับใจความไม่ได้เลย พูดเขมรหมดเลย แต่จะมีอยู่คำเดียว กระทรวงเวรกรรม อะไรวะ กระทรวงเวรกรรมกำลังทำงาน บักบอยตั้งใจจะพูดกับคนเขมรของแท้ รอบนี้ไม่ได้พูดไทย เพราะตั้งใจจะพูดกับเขมร ยังไม่พอ คือใจต่ำอีกนะ ใจทั้งต่ำ ทั้งดำ ทั้งทมิฬหินชาติ ออกมาฟาดไทยไม่เว้นแต่ละคนนะ รอบนี้นอกจากไอ้บักบอยแล้ว มีสาวอินฟลูคนหนึ่งเป็นสาวเขมร สาวเขมรบอกเครนรถไฟถล่มใส่สมน้ำหน้า กรรมติดจรวดมากับประเทศไทยเรียบร้อยแล้ว ฟังสาวคนนี้ តន់ រឿងផ្ទះលេខ 2 ទេបងប្អូន កម្មពៀតន់ហន់រាល់ថ្ងៃរឿយៗ ថ្ងៃទី 14 ខែមករា ឆ្នាំ 2026 ហេតុការណ៍កើតថ្ងៃនេះតែម្ដងទាំងអស់គ្នា នៅស្រុកនគរ ប្រទេសថៃ គឺត្រូវបានប្រដាប់ស្ទូចគ្រឿងសំណង់អាធំមកទាំងអស់គ្នា អាធំខ្ពង់ខ្ពស់ហ៎ ធ្លាក់មកបុករថភ្លើងដឹកអ្នកដំណើរ ដែលបណ្ដាលឲ្យរថភ្លើងនោះធ្លាក់ក្រឡាប់ហើយខ្ទេចខ្ទីបាក់ផ្លូវរថភ្លើងនោះតែម្ដងទាំងអស់គ្នា ไอ้ฟาย thank you ขอบคุณนะ ไม่จำเป็นต้องพูดถึงก็ได้ เพราะว่าสิ่งที่คุณพูดถึงเนี่ยมันไม่มีความจริงแต่ประการใด เอาภาพที่ใช้ก็ไม่ใช่แล้ว ภาพที่ใช้เป็นภาพอะไรก็ไม่รู้ อยู่ดีๆ รถไฟวิ่งใช่ มีเครนถล่มใส่ ไม่ใช่ประเทศไทย เอ็งไปเอามาจากไหน ดูก็รู้ไม่ใช่ภาพจริงพี่ ไม่ใช่ภาพจริง AI เนี่ย AI นะ เป็นแบบนั้น แต่สาวเขมรอยากเล่นใหญ่ไง บอกว่าเหตุการณ์ที่เครนถล่มรถไฟเป็นผลกรรมจากที่ไทยทำประเทศเขาไว้ ดังนั้นกรรมติดจรวด เดี๋ยวจะเจอพรวดๆ ทั้งฝนทั้งฟ้า ทั้งพายุอุบัติเหตุทั้งหลาย แปลเป็นไทยได้แบบนี้ ตอนเนี้ยมาเป็นห่า ไม่ใช่ห่าฝนด้วยนะฮะ มาแบบนี้เลยครับ ยังไม่พอ นอกจากบักบอย นอกจากสาวเขมรคนนี้แล้ว ไอ้ตัวเก่า หนูดี อ๋อ ที่ปาก กลับมาแล้วเหรอ กระดูกมันนอกจอ นี่นึกว่าตายไปแล้วซะอีก เกิดใหม่ ตายแล้วเกิดได้ คนแบบนี้ ยมบาลบอกว่าอยู่นานๆ ชดใช้กรรมบนแผ่นดินบนโลกนี้ไป หนูดีออกมาขยี้ซ้ำโศกนาฏกรรมไทย ไปโยงประเทศเขาไง ไปทำลายประเทศเขา โดยเฉพาะเครน มันอ้างเครน เครนที่ไทยยิงไปโดนเครนบนเขาพระวิหาร ก็เลยเกิดเหตุการณ์เครนถล่มทับบ้านเรา ประเทศไทย บรรยากาศอีกที ไอ้เจ้าหนูดี គឺរឿងវេនកម្មអាយុ 9 ធ្វើដាក់គេមិនទៅទាន់ហន់ខ្លួនឯងច្បាស់ច្បាស់ចឹងហ្មង វាបាញ់ខេនបាញ់ខ្មែរយើងនៅលើភ្នំ ខ្ញុំអត់ដឹងថាលងលើភ្នំណា ក៏នៅភ្នំព្រះវិហារអញ្ចឹងណា បាក់ ហើយឥឡូវវេនកម្មខេនវានៅព្រឡាំពីរនៅក្រុងថេប បាក់ត្រូវអាទិសភ្លើងលើដី អាទិសភ្លើងលើអាកាសហ្នឹង អាទិសភ្លើងនៅលើហ្នឹង បាក់ត្រូវអាទិសភ្លើង ដាច់អាទិសភ្លើងជាពីរ โง่คนเดียว กลัวชาวโลกเขาจะไม่ขนานนามให้ ก็เลยใช้ AI พา AI สร้างภาพมั่วๆ ออกมา ให้คนที่ได้ดูข่าวของเขาเนี่ย ນີ້ເນາະທຸກຄົນ ເປັນແນວໃດ? ສຳລັບສາວອນເນາະ ບໍ່ວ່າຈະປະເທດໃດກໍຕາມທີ່ເພິ່ນເຈີອຸບັດຕິເຫດ ຫຼືວ່າຈະເກີດເຫດການຫຍັງກະຢ່າທີ່ມີການສູນເສຍເນາະ ເຮົາຄວນໃຫ້ກຳລັງໃຈກັນ ບໍ່ຄວນອອກມາເວົ້າ ອອກມາຊ້ຳເຕີມແບບນີ້ ຍັງມາບອກວ່າເປັນເວນກຳ ຈັ່ງຊີ້ມັນສົມຄວນບໍ່ທຸກຄົນ? ສຳລັບສາວອນວ່າມັນບໍ່ສົມຄວນເນາະ ທີ່ອິນຟູຂະເໝນຫຼາຍທ່ານ ຫຼືວ່າສາມທ່ານນີ້ອອກມາເວົ້າແບບນີ້ໃຫ້ປະເທດໄທເນາະ. ກ່ອນຊິເວົ້າຫຍັງກໍຄິດເຫັນໃຈເພິ່ນໃຈໂຕເນາະທຸກຄົນ. ຖ້າສົມມຸດວ່າເປັນຄົນໃນຄອບຄົວຂອງເຈົ້າເດ ເກີດເຫດການຢູ່ບ້ານເຈົ້າເດເນາະ ຢູ່ປະເທດເຈົ້າເດ ເຈົ້າຊິມີຄວາມຮູ້ສຶກແນວໃດ? ແລ້ວມີຄົນມາຊ້ຳເຕີມແບບນີ້ ບອກວ່າເປັນເວນກຳແບບນີ້ເນາະ ເຈົ້າຊິຮູ້ສຶກແນວໃດ? ແຕ່ເຖິງຢ່າງໃດກໍຕາມເນາະ ໃນເມື່ອເຫດການມັນເກີດຂຶ້ນໂດຍທີ່ມັນບໍ່ມີໃຜຢາກໃຫ້ເກີດຂຶ້ນ ແລ້ວເຈົ້າອອກມາເວົ້າແບບນີ້ ກະເຮັດໃຫ້ທຸກຄົນໄດ້ເຫັນຄວາມຕ່ຳ ຄວາມຄິດຕ່ຳຂອງເຈົ້າ ຄວາມໃຈແລ່ໃຈດຳຂອງເຈົ້າ ຄວາມແບບບໍ່ເຫັນອົກເຫັນໃຈ ຄວາມເປັນມະນຸດເນາະ ນັ້ນເອງ ກໍເຮັດໃຫ້ຄົນອື່ນໄດ້ເຫັນພຶດຕິກຳຂອງເຈົ້າ ຊຶ່ງພຶດຕິກຳແບບນີ້ເນາະ ມັນບໍ່ໜ້າຮັກເນາະ ມັນແຍ່ມາກ. ແລະ ສິ່ງທີ່ເຈົ້າອອກມາຊ້ຳເຕີມເພິ່ນນີ້ນະເນາະ ຈັກມື້ໜຶ່ງເວນກຳກໍຈະນຳເຈົ້າທັນເຊັ່ນດຽວກັນ ຖ້າເຈົ້າເຊື່ອເລື່ອງເວນກຳເນາະ. ທຸກຄົນ ມັນບໍ່ມີໃຜຮູ້ວ່າມັນຈະເກີດເຫດການຫຍັງຂຶ້ນໃນອະນາຄົດເດເນາະ. ເພາະສະນັ້ນເນາະ ໃນເມື່ອມັນເກີດເຫດການຂຶ້ນແບບນີ້ ເຮົາກໍຄວນໃຫ້ກຳລັງໃຈກັນ ເປັນສິ່ງທີ່ດີ. ເຖິງວ່າເຈົ້າຈະແບບວ່າລົບກັນຢູ່ ບໍ່ເປັນມິດກັນ ບໍ່ຖືກກັນຈັ່ງຊີ້ ມັນກໍບໍ່ສົມຄວນເນາະ ທີ່ຈະອອກມາເວົ້າແບບນີ້ເນາະ. ຄືຊິບໍ່ມີຫຍັງມາເອົາຊະນະປະເທດໄທໄດ້ແຫຼະເນາະ ຈຶ່ງຄ່ອຍອອກມາເວົ້າແບບປະມານນີ້ນະທຸກຄົນ. ຈ້ອງແຕ່ຈັບຜິດປະເທດໄທ ເກີດຫຍັງຂຶ້ນກໍບອກວ່າເປັນເວນກຳເນາະ. ແລ້ວທີ່ບ້ານໂຕເອງເດ ປະເທດໂຕເອງເດ ເກີດຫຍັງຂຶ້ນຄືບໍ່ເວົ້າວ່າເວນກຳແດ່ເນາະ? ທຸກປະເທດມັນກໍຈະມີບັນຫາເລື່ອງແບບນີ້ນະເນາະ ມັນບໍ່ມີໃຜປະຕິເສດໄດ້ດອກ ເລື່ອງແບບນີ້ເນາະ ມັນເວົ້າບໍ່ໄດ້ເນາະທຸກຄົນ. ນັ້ນແຫຼະ ກະຢາກໃຫ້ທຸກຄົນເບິ່ງຟັງ ແລ້ວກະໃຊ້ວິຈາລະນະຍານ ແລ້ວກະພິຈາລະນາໄປນຳກັນເນາະທຸກຄົນ. ສຳລັບຄລິບນີ້ເນາະ ສາວອນກໍຈະຂໍອະນຸຍາດເນາະ ຈົບຄລິບແຕ່ພຽງເທົ່ານີ້. ຝາກທຸກຄົນກົດໄລ ກົດແຊ ກົດຕິດຕາມ ກົດຊັບສະໄຄຣບ໌ໃຫ້ສາວອນແດ່ເດີ. ສຳລັບໃຜທີ່ວ່າໃຈດີມີນ້ຳໃຈ ຢາກຊັບພອດສາວອນ ຢາກໃຫ້ກຳລັງໃຈສາວອນ ກໍຢ່າກົດຂ້າມໂຄສະນາ. ເຈີກັນຄລິບຕໍ່ໄປທຸກຄົນ. ບາຍບາຍ.